ຂອງຝາກຈາກອົດສະຕາລີ. ອອສເຕຣເລຍ. ອອສເຕຣເລຍນະ. ຊີ້ນຫຍັງລູກ ຊີ້ນຫຍັງ? ແກງກະດູກ. ແຊບບໍ່? ແຊບ. ລົດຊາດມັນແນວໃດ? ຫວານໆ. ຫາໄດ້ກິນບໍ່ ຫຼືວ່າກິນມາກ່ອນລະ? ຫາໄດ້ກິນ. ຫາເຄີຍກິນນີ້ເນາະ. ຕັ້ງແຕ່ເກີດບໍ່ໄດ້ເຄີຍກິນເນື້ອຂະໜາດນັ້ນ. ເປັນແນວໃດອ້າຍ ແຊບບໍ່? ແຊບບໍ່? ລົດຊາດເປັນແນວໃດ ລອງອະທິບາຍເບິ່ງດູ. ຄືກິນຂະໜົມນີ້. ອັນນີ້ແມ່ນຊີ້ນແກງກະດູກ ຂອງຝາກຈາກສະຫະລັດ ປະເທດອົດສະຕາລີ. ອອສເຕຣເລຍ. ເປັນຊີ້ນຂອງແກງກະດູກນີ້ ຊີ້ນໜູຖົງ ພາສາລາວເຮົາເອີ້ນເນາະ. ຈິງໂຈ້ເນາະ ບໍ່ແມ່ນໜູຖົງ. ໂຈ້ພາສາໄທ ນະ. ແປວ່າໜູມີກະເປົາໜ້າທ້ອງ. ແລ້ວໜູຖົງເຮົາເອີ້ນແມ່ນລະ. ໂອເຄ ດຽວນະ ລອງຈົກກິນຕື່ມເບິ່ງດູ. ເອົາ ຈົກ. ເໝືອນຈົນເປົາ ເອົາບໍ່ໄດ້ກິນເລີຍນະ. ເຂົາກິນແຫຼະ. ເບິ່ງຊີ້ນມັນເປັນແນວໃດ ເບິ່ງ ດຳໆ ລັກສະນະແນວນີ້ເນາະ. ຄ້າຍຊີ້ນຄວາຍ ນະ. ເອົາລອງຫຍ້ຳ. ໄມ່ຫຍາບ. ບໍ່ຫຍາບອະ? ໄມ່ ດູເຜິນໆ ເປັນຊີ້ນຄວາຍ ຢາກເປັນເນື້ອ. ຄ້າຍຄືກັນກັບຊີ້ນຫຍັງ? ໄມ່ ໄມ່ເໝືອນເລີຍ. ຊີ້ນງູ ມັນມີເຄື່ອງເທດ ມີກິ່ນເຄື່ອງເທດໜ້ອຍໜຶ່ງ ແຕ່ວ່າບໍ່ມີຕິ. ອັນນີ້ເປັນຊີ້ນແກງກະດູກແຫ້ງເນາະ ທີ່ວ່າໄດ້ມາຈາກປະເທດອົດສະຕາລີ. ອອສເຕຣເລຍ. ເທື່ອໜ້າມີອັນຂອງຝາກຫຍັງ ລາວຊິມາຖ່າຍໃຫ້ເບິ່ງນຳກັນເນາະ.